नमस्कार। किछि जानिबा कथा को आपण मानकु स्वागत। आज सासु ओ बहु विषय रे झगड़ा बारंबार हेउथिबा विषय रे ओ यार समाधान विषय किछि जानिबा। गोटे ग्राम रे सासु पुओ को विवाह करी बहुटीए आनी थिले। किछि दिन तांकर खूब खुशी आनंद रे पुओ बहु सासु मिसी कालातिपात कले। किछि दिन जिबा परे बहु प्रति सासुर गंजना आरंभ होईगला ओ बहुत निर्यातना तांको देवारे लागिले। सबु प्रकार कथा कहिबा, यौतुक विषय नहीं, घर बहुर बाप माँ विषय नहीं बहुत ताच्छना निर्यातना देवा आरंभ करदेले। एथिरे बहु अति असह्य हेबारु सही न पारी मनरे दिने विचार कले जे मोर सासु को मु मारिदेवा फल रे मोर आउ कंटा कहीं रहिबे नाही बा मते कहीं किछि कहिबे नाही। किपरि मारिबी चिंता करू करू मनरे गोटिए भावना आसिला। गोटिए ऋषि पाहाकू बहु गले एवं तांको एही सबु विषय कही मोर सासु को किपरि मारिबी तार गोटे उपाय बतांतु तांको कहिले। ऋषि कहिले तांको उपदेश देई हौ ठीक अछि मु एक मंत्र पानी देउछि एही मंत्र पानी तुम्हें नियो आउ आजि ठारू एक मास जेउ दिन हब सही दिन एही मंत्र पानी मते आसी पचारी पुणी तांको पीवाकू देबो। पीवाकू देला परे तुमर सासु मृत होई आउ आज दिन ठारू तुम्हें जाई सासुर जेकोसी कार्य कहिबे सब कार्य को अक्षर अक्षर पालन करिवो एही एक मास पर्यंत। बहु सही मंत्रा पानी धरी घर को आसिले एवं पाखरे रखिले। सही दिन ठारू आरंभ करी सासुर प्रत्येक सेवा करिबा आरंभ करिदेले। प्रथम दिन आरंभ करी तांको सखाळू उठी बारू सोईबा पर्यंत समस्त कार्य तांकर ठीक ठीक भावरे सासुर पालन कले। एहीपरि द्वितीय दिन गला, तृतीय दिन गला, चतुर्थ दिन गला, एक सप्ताह होईगला। एक सप्ताह भितरे सासुर सेवा करिबा भितरे सासु मनरे किछि परिवर्तन आसिला। सासु चिंता कले कि जेउ बहु को मु एते गाली गुलज करी सबु लांछना देउछि से बहु मोर एते सेवा कार्य करुछि तेणु तांकु एतेटा मो मनरे गुणभाव रखिबा उचित नुहे। द्वितीय सप्ताह रे बहु को सही परी बहु सेवा कार्य करी चली थांती। सासुर मनरे परिवर्तन आसी तांको पाखकू डाकिले
ଏବଂ ଶାଶୁ ବୋହୂ ଦୁଇ ଜଣ ଏକତ୍ର ବସି ଖାଇବା ଆରମ୍ଭ କଲେ। ପ୍ରତ୍ୟେକ କଥାରେ ଶାଶୁ ଓ ବୋହୂ ସବୁ କଥାକୁ ପାଳନ କରି ନିଜ ନିଜର କର୍ତ୍ତବ୍ୟ ଉଭୟ କରିଲେ। ଇଏ ତାଙ୍କର କଥାକୁ ଟାଳି ପାରନ୍ତି ନାହିଁ ବା ବୋହୂ ଶାଶୁର କଥାକୁ ଟାଳି ପାରନ୍ତି ନାହିଁ। ଏପରି ସମୂହ ପରିସ୍ଥିତି ଆସିଲା ଏତେ ସ୍ନେହ ସମ୍ପର୍କ ଲାଗିବା। ତୃତୀୟ ପାଳି ବା ତୃତୀୟ ସପ୍ତାହ ଆସିଲା, କିନ୍ତୁ ବୋହୂର ମନରେ ଅଛି ଯେ ମୁଁ 1 ମାସ ହୋଇଗଲା ପରେ ଏହାକୁ ମାରିବି। କିନ୍ତୁ ବୋହୂର ବି କିଛି ପରିବର୍ତ୍ତନ ମନରେ ଆସିଲା ଯେ ଶାଶୁର ସେବା କରିବା ଫଳରେ ମୋର ଶାଶୁ ମୋ ପ୍ରତି ଆଉ ଅନ୍ୟାୟ ବା କୌଣସି ଲାଞ୍ଛନା ମୋତେ ଦେଉନାହାନ୍ତି। ଉଭୟ ମଧ୍ୟରେ ସମ୍ପର୍କ ଦୃଢ଼ ହେବାରେ ଲାଗିଲା। ଚତୁର୍ଥ ସପ୍ତାହ ଆସିଲା। ଚତୁର୍ଥ ସପ୍ତାହ ଆସିବା ବେଳକୁ ଶାଶୁ ବୋହୂ ମଧ୍ୟରେ ଏଭଳି ସମ୍ପର୍କ ଆସିଲା ଯେ କେହି କାହାକୁ ନ ଦେଖିଲେ ଘଡ଼ିଏ ଚଳିପାରୁନଥିଲେ। ଶେଷ ସପ୍ତାହ ହେଲା, 30 ଦିନ ହେଲା। ବାବା କହିଛନ୍ତି, ତେଣୁ ବୋହୂ ବାବା ପାଖକୁ ଗଲେ ଓ ମନରେ ଚିନ୍ତାଧାରା କଲେ କି ଯେ ମୁଁ ମୋର ଆଉ ଶାଶୁକୁ ମାରିବି ନାହିଁ, ଏହି ଭାବନା ମନରେ ଥାଏ। ବୋହୂ ଯାଇ ବାବାଙ୍କୁ କହିଲେ, ବାବା ଆପଣ ଆପଣଙ୍କର ମନ୍ତୁରା ପାଣି ଫେରାଇ ନିଅନ୍ତୁ। ମୁଁ ଆଉ ମୋର ଶାଶୁକୁ ମାରିବି ନାହିଁ। ମୋର ଶାଶୁ ବୋହୂ ଆମର ସମ୍ପର୍କ ଦୃଢ଼ତର ହୋଇଯାଇଅଛି। କେହି କାହାକୁ ଘଡ଼ିଏ ନ ଦେଖିଲେ ଆମେ ଚଳିପାରୁ ନାହୁଁ। ବାବା ଟିକେ ହସିଦେଲେ ଓ କହିଲେ, ଠିକ୍ ଅଛି, ଏହି ମନ୍ତ୍ରା ପାଣିକୁ ମୁଁ ପିଇ ଦେଉଛି। ଏହି ମନ୍ତ୍ରା ପାଣି କିଛି ନୁହେଁ, ଇଏ ଥିଲା ସାଧାରଣ ପାଣି। ତୁମର ଶାଶୁ ବୋହୂର ଝଗଡ଼ାକୁ ସଂଶୋଧନ କରିବା ପାଇଁ ଏହି ଉପାୟଟି ମୁଁ କରିଥିଲି। ତେଣୁ ଆଜିଠାରୁ ତୁମେ ଶାଶୁ ବୋହୂ ସୁଖରେ କାଳାତିପାତ କର ଏବଂ ସୁଖରେ ରୁହ। ଶାଶୁ ଯଦି ବୋହୂକୁ ନିଜର ଝିଅ ପରି ଦେଖନ୍ତି, ମନରେ ଚିନ୍ତାଧାରା କରନ୍ତି, ତାହେଲେ କୌଣସି ଅସୁବିଧା ବା ଗଣ୍ଡଗୋଳ ଶାଶୁ ବୋହୂ ମଧ୍ୟରେ ହୋଇପାରିବ ନାହିଁ। ବୋହୂ ସେହିପରି ନିଜର ଶାଶୁକୁ ମା ପରି ଯଦି ନିଜ ମନର ଭାବନାରେ ନିଅନ୍ତି ଏବଂ ଚିନ୍ତାଧାରା କରି କାର୍ଯ୍ୟ କରନ୍ତି, ତାହେଲେ ଶାଶୁ ବୋହୂ ମଧ୍ୟରେ ଗଣ୍ଡଗୋଳ ହେବାର କୌଣସି ସମ୍ଭାବନା ନାହିଁ। ଏହି ବିଷୟଟି ଶାଶୁ ବୋହୂର କିପରି ଲାଗିଲା ଆପଣମାନେ କମେଣ୍ଟ ମାଧ୍ୟମରେ ରଖିବେ। ଲାଇକ୍, ସବସ୍କ୍ରାଇବ୍, ଫଲୋ କରିବାକୁ ଭୁଲିବେ ନାହିଁ। ନମସ୍କାର, ଧନ୍ୟବାଦ, ଜୟ ଜଗନ୍ନାଥ।